লোচনা বিধুবদনা কুন্দ রদনা গো ধন্য শ্রী বৃহস্পতি বিরঞ্চি নানা গতি অরজিলে কিরতি সরঞ্চিলে কিরতি সদয়নি কাঞ্চনী মাগো সদয় নিকাঞ্চনী মাগো তব মিনতি গো মা বিধুবদনা কুন্দ রদনা গো উৎকলর আরাধ্য দেবতা দারু ব্রহ্ম শ্রী জগন্নাথঙ্কর রাতুল চরণ তলে অনন্ত কোটি প্রণিপাত পূর্বক কলা সংস্কৃতি ঐতিহ্যর পূর্ণ গর্ভা মাটি প্রত্নতাত্ত্বিকর খননতাকে আধার করে সমগ্র বিশ্বরে ঐতিহ্যতাকে পরিপূর্ণ করিଥିବା যাজপুরর এই পবিত্র ধূলিকণার মথালতা প্রণতি করে আপনার এক করতালি পূর্বক স্বাগত করছি। বন্ধুগণ, জনে প্রবাসী ওড়িয়া জনে হঠাৎ দূর দেশরে পৌঁছি নিজ মাটি প্রতি আকৃষ্ট হয়ে বহুদিন রহিলা পরে গাঁকু ফেরুছি। গাঁকু ফেরি নিজর জন্মভূমি কু পৌঁছিবা পাই আকৃষ্ট হেউথিলা বেলে তার মাটি থিলা এই যাজপুর ভূমি। এরোপ্লেন পৌঁছিলা ভুবনেশ্বর অনতি অতিক্রম করে গাড়ি আসি পৌঁছিলা পরে খোর্ধা ডেইলা কটক ডেইলা তাপরে পরে যাজপুর ভূইরে পৌঁছিলা। শ্যামলিমার উতাল তরঙ্গমাল সবুজিমার পবিত্র পাহাড় তাপরে নিজর পবিত্র ভূমি যাজপুরে পৌঁছুছি। এই হচ্ছে সেই ভূমি দৃশ্যপটরে ভাসি আসুছি রত্নগিরি পাহাড়র অপূর্ব আভা ও শোভা কল কল নীলাদিনী পবিত্র ঝরଣା পরিদৃশ্যমান হেউথিবা পুণ্যতয়া বৈতরণী প্রবাহমান ହେଉଛି। ଆଉ ତାରି ପାର୍ଶ୍ୱରେ ଦଶ୍ୱାସମେଧ ଯଜ୍ଞର ପବିତ୍ର ଅନ୍ତୁଡ଼ି ପଡ଼ିଥିଲା ବୋଲି ମାଟି ସମଗ୍ର ବିଶ୍ୱରେ ନିଜର କୃତିତ୍ୱକୁ ଅର୍ଜନ କରିଛି। ବୈତରଣୀର ଜଳକୁ ନେଇ ତୁଣ୍ଡରେ ବୋଳି ହେବା ପରେ ରତ୍ନଗିରିରେ ବୁଦ୍ଧ ଦେବଙ୍କୁ ସ୍ମରଣ କରିବା ପରେ ନିଜର ଜନ୍ମଭୂମିକୁ ଆସୁଛି। ଜନ୍ମଭୂମିରେ ପହଞ୍ଚିଲା ସେଇ ହେଉଛି ବାଲିଆ, ଯେଉଁ ମାଟିରେ ପବିତ୍ର ସ୍ମୃତି ଆଉ କୀର୍ତ୍ତି ବିଜଡ଼ିତ ହେଉଛି। ତା ହେଉଛି ବିଦଗ୍ଧ କବି ଅଭିମନ୍ୟୁ ସାମନ୍ତ ସିଂହାରଙ୍କର ମାଟି। ଦୂରଦେଶରୁ ଭାସି ଆସିଥିଲା ଏକ ସୁନ୍ଦର ଭାବାବୋଧର ଚୈତନ୍ୟମୟ ପଂକ୍ତି, ଯେଉଁ ପଂକ୍ତିରେ ସମସ୍ତ ଅତିଥିଗଣ ଆନନ୍ଦର ସହକାର ଉଦ୍ଘୋଷଣ କରୁଥିଲେ। ଅପ୍ରାକୃତ ପ୍ରେମ ମୂର୍ତ୍ତି ଜୟ ରାଧା ହରି অব্যক্ত লীলাকু ব্যক্ত করব তরি। ভাসি আসুଥିଲା এই মধুর পংক্তি। আপন প্রাকৃত নুহନ୍ତି অপ্রাকৃত। অপ্রাকৃত শব্দ কଣ তাহা অতিথিମାନଙ୍କର কণ্ঠରୁ ଶୁଭୁଥିଲା। ଆଜିକାର ମଞ୍ଚରେ ଉପସ୍ଥିତ ଥିବା ସାହିତ୍ୟ ଏକାଡେମୀର ବରଣ୍ୟ କର୍ମକର୍ତ୍ତା ସଞ୍ଜୟ ଭାଇଙ୍କୁ ମୁଁ କୃତଜ୍ଞତା ଦେଇ କରତାଳି ମାଗି ବସୁଛି ଆପଣମାନଙ୍କ ନିକଟରୁ, ଯାହାଙ୍କର ଉପସ୍ଥିତିରେ ସାହିତ୍ୟ ଏକାଡେମୀ ପରି ଅନୁଷ୍ଠାନ ବାଲିଆ ଅଭିମନ୍ୟୁଙ୍କୁ ସମଗ୍ର ବିଶ୍ୱରେ ନୂତନତା ପ୍ରଦାନ କରିବା ପାଇଁ ଚେଷ୍ଟା ଓ ପ୍ରଚେଷ୍ଟା କରିଛି। ମୁଁ ଧନ୍ୟବାଦ ଅର୍ପଣ କରୁଛି ଯାଜପୁର ଜିଲ୍ଲାର ପ୍ରତିନିଧିତ୍ୱ କରୁଥିବା ମାନନୀୟ ମହୋଦୟଙ୍କୁ, ଯାହାଙ୍କର ଉପସ୍ଥିତି ଆଜିକାର ଏ ସଭାରେ ବହୁତ ଆନନ୍ଦ ପ୍ରଦାନ କରିଛି। ତାଙ୍କ ପାର୍ଶ୍ୱରେ ବସିଛନ୍ତି ମୋ ଠାରୁ ଯଥେଷ୍ଟ ସମ୍ମାନ ବୟସରେ ଏବଂ ଜ୍ଞାନରେ ପାଣ୍ଡିତ୍ୟରେ ଅଧିକାର କରିଥିବା ପ୍ରେମାନନ୍ଦ ସାର୍, ଓଡ଼ିଆ ଅଧ୍ୟାପକ, ଅନେକ ସାରସ୍ୱତ ସାଧକଙ୍କୁ ଡକ୍ଟରେଟ୍ ଦେବାରେ ତାଙ୍କର ପ୍ରମୁଖ ଭୂମିକା। ମୁଁ କରତାଳି ଦେଇ ତାଙ୍କୁ ଅଭିବାଦନ ବାଢୁଛି। ମୁଁ ଅଭିବାଦନ ବାଢୁଛି ରଥଯାତ୍ରାରେ ଧାରା ବିବରଣୀ ଦେଲା ପରେ ମିଶିକରି ଗୋଟାଏ ମଞ୍ଚରେ ବସି ଶବ୍ଦ କିଛି ଏପଟେ ସେପଟେ ବ୍ୟତିକ୍ରମ ହେଲେ ଯିଏ ଆମକୁ ମାର୍ଗଦର୍ଶନ ଦିଅନ୍ତି ଜଣେ ପ୍ରବଚକ ବାଗିନୀ ଏବଂ ଭକ୍ତି ଧାରାର ଅନନ୍ୟ ସାଧକ କୈଳାସ ପରିଡ଼ା ମହୋଦୟଙ୍କୁ କରତାଳି ଦେଇ ଅଭିବାଦନ ବାଢୁଛି। ମୁଁ ଅଭିବାଦନ ବାଢୁଛି ଆମ ଗହଣରେ ଥିବା ମାନନୀୟ ଦାସ ମହୋଦୟଙ୍କୁ ଏବଂ ସର୍ବୋପରି ଆପଣଙ୍କର ଅଞ୍ଚଳର
ए कॉलेज रो अध्यक्ष सम्माननीय सार को मु मथा छी प्रणिपात जणाउछि आपण मानकर करताली सर्वोपरि हुए तो कृष्णंकर लीला गोपदांतरे कहिबा जहा जणे साधकंकर कथा कृष्णंक पाखरे कहिबा से कृष्णंकर कथा कान्हुंक पई बड़दांड कृष्ण दांड सेई न्यायरे शरद भाईकर चेष्टा को अस्वीकार करि हेब नाही विदग्ध कवि अभिमन्युंकर सारस्वत भावना साहित्य कृति को विश्व रे समाज रे दर्पण आकारे ठिया हेबा पई मु शरद भाईक पई गोटे विशेष करताली मागी बसुछि बंधुगण सर्वोपरि आपण मान निकट रे गभीर कृतज्ञता ज्ञापन करि मु किछि मुहूर्त आपण मान निकट रे अभिवादन रखि भासी आସୁଥିଲା मधुर पंक्ति अव्यक्त लीला को व्यक्त करिबारे आपण हेउछंती प्राणवंत पुरुष अभिमन्युकर मधुर काव्य समग्र विश्व रे एमिति कोनोसी कवि नाहंती जे अप्राकृत गाथा को वर्णना करिबा पई अंता मेंटी छंती से अप्राकृत प्रेम कोन ताकू जानिबा पई प्रेमर वार्ता को बांटिबा पई चैतन्य नदिया नवद्वीपरु संकीर्तन करि करि आसी उन्मुक्त होई काश्मीर को कन्याकुमारी पर्यंत व्यापकता प्रदान करे प्रेमरे मत्त होई आदिगुरु शंकराचार्य सब किछि त्याग करि आसिले प्रेमरे मत्त होई ध्रुव प्रहल्लाद सर्वोपरि अनेक काव्यकर्ता अभिमन्यु को स्मरण करिछन्ति से अप्राकृत प्रेम को व्यक्त करिछन्ति कले आपण निज इच्छा रे सकल जगत को सृष्टि करिछन्ति ए संसार आहुछि आपणकर खेल घर चुंबक रे वर्णन देले पूर्ण नाभि बत खळु इच्छा शक्ति बळे उद्भव होई तू धर्म तापु काले काले आपणकर इच्छा रे जेमिति बुढ़ी आनिलो जाल रे निज इच्छा रे गर्भरु काडी जाल विस्तार करे पुनर्बार अंकुरन करी निज गर्भ रे साउटी देई पारे हे विश्व नियंता आपण ए सकल सृष्टि को निज गर्भ रे धारण करी विस्तार करछन्ति पूर्ण नाभि बत खळु इच्छा शक्ति बळे उद्भव होई तू धर्म तापु काले काले अभिमन्युंकर साहित्य विश्व रे एथि पई प्राणवंत ओडिया काव्य साहित्य को जदि प्रेम किए जोगैले से होचंती तीन जन प्रवाद व्यक्तित्व महापुरुष जणे हेले कवि सूर्य बलदेव रथ आउ जणे हेले भक्त कवि जयदेव केतुबिल्य माटी अम्लान ज्योति आउ जणे जाजपुर माटी कुलदीप अभिमन्यु सामंत सिंगार को निश्चित रूप रे अस्वीकार करिबो नाही जगत रे जे अभिमन्यु प्रेम साहित्य को जगत रे बांटी देवा पई जणे औजल्यवंत प्रतिभा सेतिक केवल नुह गोटाए सुंदर वक्तव्य रखिछन्ति राधा कृष्णंकर अप्राकृत गाथा को वर्णना करिछन्ति अभिमन्यु सामंत सिंगार आज प्रेमटा सस्ता हेला किंतु से अप्राकृत प्रेम थिला प्रेम से प्रेमटा केमिति मु आपनकर विरहर कथारे केवल केई मुहूर्त टाणी मोर आउ किछि आवश्यक नाही आउ केई मुहूर्त मु आपन मान करि बंधुगण सुंदर वक्तव्य प्रदान कले मधुपकु माधविका जेमंत सेमंत होइछि बिका सजनी गो तोह चरणे हेबी सेविका सजनी गो कृष्ण को एमिति भल पाए मधुपर आकर्षण रे मधुमिका जेमिति अन्वेषण करि दिए कृष्णंकर व्यतिरके जीवन रे आउ किछ आवश्यक नाही वृंदावन धाम रे कृष्ण को देखिले जहा बालिया रे राधा माधव को देखिले ताहा वृंदावन धाम रे राधा कुंड श्याम कुंड देखिले जहा बालिया धाम रे कृष्ण और राधा पुष्करिणी देखिले ताहा वृंदावन धाम रे रूप गोस्वामींकर समाधि देखिले जहा बालिया धाम रे अभिमन्युंकर समाधि देखिले ताहा सी हे पारे भारतर वृंदावन ये गुड़िया जातिर उत्कलर वृंदावन एथि अस्वीकार करिबो नाही गुटे करताली आपण मान कटकट मागी बसुछि किछि आवश्यक नाही जीवन रे कोन आवश्यक
ଅଭିମନ୍ୟୁ ପନ୍ଥିଟିଏ ବର୍ଣ୍ଣନା କରୁଛନ୍ତି। ବାଃ, ଚମତ୍କାର ପନ୍ଥି, ଅଲୌକିକ ପନ୍ଥି। ଏମିତି କୌଣସି ପ୍ରବାଦ ପୁରୁଷ ଜନ୍ମ ହେବେ ନାହିଁ ଯିଏ ଭଗବାନ କୃଷ୍ଣଙ୍କୁ ମାଗିବା ଶିଖେଇଛନ୍ତି। ଐରାବତୀ ଗତି ଅଣିମାଦି ଭୋଗ ମୁକ୍ତି ଐଶ୍ୱର୍ଯ୍ୟାଦିରେ ମୋଚିତ ନହିବ ଆସକ୍ତି। ବିପୁଳ ଧନ ସମ୍ପତ୍ତି ବଞ୍ଚିବାକୁ ଚାହେଁ ନା, ଲକ୍ଷେ ଟଙ୍କା ହେଇଗଲେ ମୁଣ୍ଡ ତଳକୁ ରହିବନି, ଛାତି କୁଣ୍ଡେ ମଣ୍ଡ ହୋଇଯିବ। କିନ୍ତୁ ଅଭିମନ୍ୟୁ କହୁଛନ୍ତି, ଯାଜପୁର ମାଟିର କୁଳଦୀପ କହୁଛନ୍ତି, କେବଳ ଭକ୍ତିଟିଏ ଚାହେଁ। ନବୈର ପାଥେ ରାଜ୍ୟଙ୍ଗର ନଚ କନକ ମାଣିକ୍ୟର ଭୋଗ ବିଭବଂ ନ ଯାଚେ ରମ ରମ୍ୟା ନିଖିଳ ଜନକାମ୍ୟାର ବଳବଧୂ ସଦା କାଲେ କାଲେ ପ୍ରମଥପତି ନାଗର ଗୀତ ଚରିତ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ। ଚୈତନ୍ୟ ଆସିଲେ ଗୌଡୀୟ ଭାବ ଶିଖେଇଲେ। ଭଗବାନ କୃଷ୍ଣ ହେଉଛନ୍ତି ସାକ୍ଷାତ ରାଧା, ଭଗବାନ ଜଗନ୍ନାଥ ହେଉଛନ୍ତି ସାକ୍ଷାତ କୃଷ୍ଣ। ପଞ୍ଚସଖା ଥିଲେ କହିଲେ ଇଏ ହେଉଛନ୍ତି ସାକ୍ଷାତ ଜଗନ୍ନାଥ କୃଷ୍ଣଙ୍କର ମିଳିତ ବିଗ୍ରହ। କିନ୍ତୁ ଅଭିମନ୍ୟୁ ସୁନ୍ଦର ଚୁମ୍ବକରେ କହିଲେ ରାଧାଙ୍କର ଭାବକୁ ଧରିଲେ କୃଷ୍ଣ ବଢିଆ ପଦଟିଏ ତଳେ ଦେଲେ। ରାଧାରାଣୀଙ୍କର ଭାବଟି କଣ ତାକୁ ଜାଣିବା ପାଇଁ ଚୈତନ୍ୟ ମହାପ୍ରଭୁ ଆବିର୍ଭାବ ହେଲେ। ରାଧା ଓ କୃଷ୍ଣଙ୍କର ଯୁଗଳ ମିଳନକୁ ଅଙ୍ଗୀକାର କରି କିଭଳି ଭାବରେ ହେଉଛନ୍ତି ଅଭିମନ୍ୟୁ ବର୍ଣ୍ଣନା କରୁଛନ୍ତି। ବଢିଆ ପଦ ଆଜ୍ଞା। କହିଲେ ମଧୁପକୁ ମାଧବିକା ଯେ ମନ୍ଦ ସେ ମନ୍ଦ। କହିଲେ ମଧୁପୁର ଆକର୍ଷଣରେ ମଧୁବିକା ବସେ। ସଖୀ ପଚାରୁଛନ୍ତି ଏଭଳି ଯଦି ରୂପବନ୍ତ ପୁରୁଷକୁ ସଖୀ ତୁ ପ୍ରାପ୍ତ ନ ହେବୁ କରିବୁ କଣ? ଅଭିମନ୍ୟୁ ତଳପଦରେ ନିର୍ଯାସ ଦେଲେ। ତା ନାମ ଗାଇ କୁଣ୍ଡରେ ପ୍ରେମ ଡମ୍ବୁରୁ ବଜାଇ ଦାଣ୍ଡରେ ସଜନୀ ଗୋ ଭିକ୍ଷା କରୁଥିବି ବ୍ରହ୍ମାଣ୍ଡରେ ସଜନୀ ଗୋ। କୃଷ୍ଣଙ୍କର ନାମରେ ଭିକ୍ଷା ଥାଳି ଧରି ଏ ବ୍ରହ୍ମାଣ୍ଡ ରୂପକ ଗୋପଦାନରେ ଭିକାରୁଣୀ ବରଂ ହେବି, କିନ୍ତୁ କୃଷ୍ଣଙ୍କୁ ଇଚ୍ଛା କରିବି। ମୁରଲୀର ବଂଶୀ ଭାସି ଆସିଲେ ରାଧା ରାଣୀଙ୍କର ସମଗ୍ର ଶରୀର ରୋମାଞ୍ଚିତ ହେଇଯାଏ। ଅଭିମନ୍ୟୁ ବର୍ଣ୍ଣନା ଦେଲେ ଦିନେ ଦିନେ ଚାତୁରୀ ପ୍ରେମେ ହୋଇ ଆତୁରୀ ପ୍ରେମେ ହୋଇ ଆତୁରୀ ତା ଜାତିରେ ନେବ ପରା ଦିନେ ଦିନେ ଚାତୁରୀ ପ୍ରେମେ ହୋଇ ଆତୁରୀ। କହିଲେ ଭାବ ଆଉ ଭକ୍ତିଟା କିଭଳି, କୃଷ୍ଣଙ୍କର ଭାବଟା କିଭଳି ତାହା ବର୍ଣ୍ଣନା ହୋଇଛି। ବଢିଆ ଆଜ୍ଞା। ରାଧାଙ୍କର ଶରୀର ଯଦି ଲୋଟି ପଡେ କମାଳ ବୃକ୍ଷରେ, କୃଷ୍ଣଙ୍କର ବିହୁନରେ ରାଧା ପାଗଳିନୀ ହୋଇ ସଖୀମାନଙ୍କୁ ଡାକି କହୁଛନ୍ତି ଯେଉଁ ପଦରୁ ଦୂର ଦେଶରୁ ମୁରଲୀ ସ୍ୱର୍ଣ୍ଣ ଭାସି ଆସୁଥିବ ସେହି ପଦ ଦେଶରେ ମୋର ଶରୀରକୁ ଲୋଟେଇ ପଡିବ। କୃଷ୍ଣ ଯେଉଁ ପଥ ଦେଇ ଚାଲି ଯାଉଥିବେ ସେହି ପଥରେ ମୋ ଶରୀରକୁ ଲୋଟେଇ ଦେବ। କୃଷ୍ଣଙ୍କର ଆକର୍ଷଣରେ ସମଗ୍ର ତନୁ ମନ ପ୍ରାଣ ପୁଲକିତ କରି ବଞ୍ଚେଇ ଦେଇছিল ସଖୀ। ଏମିତି ଭାବକୁ ବୁଝିବା ପାଇଁ କେବଳ ଗୌଡୀୟ ଭକ୍ତି ଧାରା ଆବଶ୍ୟକ, ଏ କଥାକୁ ଅସ୍ୱୀକାର କରିହେବ ନାହିଁ। ତେଣୁ ବୃନ୍ଦାବନରେ ଜନ୍ମିଲେ ଯାହା ବାଲିଆରେ ଜନ୍ମ ଲାଭ କରି ଆପଣମାନେ କୁଳଦୀପ ସଦୃଶ୍ୟ ଜଣେ ଜଣେ ବରଣ୍ୟ ବ୍ୟକ୍ତିତ୍ୱ ପାଲଟି ଯାଇଛନ୍ତି। ରାଧା ଗୋବିନ୍ଦଙ୍କର ପାଦ ତଳେ ଆପଣଙ୍କର କଥା ନଈ ପଡୁ। ଏହି ବାର୍ତ୍ତାକୁ ରଖି ମୋର ଏହି ବାଣୀକୁ ବିଶ୍ରାମ ଦେବା ସ୍ୱରୂପ ଅନେକ ବକ୍ତାଙ୍କର କଣ୍ଠରୁ ଆପଣମାନଙ୍କର ଭାବ ଭକ୍ତିର ଧାରାକୁ ଶୁଣିବା ପାଇଁ ଅଙ୍ଗୀକାର କରି ମୋର ବକ୍ତବ୍ୟ ସାର କରୁଛି। ବନ୍ଦେ ଉତ୍କଳ ଜନନୀ।